ଜଗନ ବାବୁଙ୍କର ୟାକୁ କେଉଁ ପରିଚୟ ଦେଇ ମୁଁ ମଣିଷ କରିବି? ମତେ ଲାଗୁଛି ଏ ପୁଅକୁ ନେଇ ତାଙ୍କ ଘରେ ଦେଇଦେଲେ ଭଲ ହବ, କିନ୍ତୁ ସେ ଘରୁ ତ ମତେ ଛଡି ଦିଆଯାଇଛି। ମୁଁ ସେଟାକୁ କେଉଁ ମୁଖ ନେଇକି ଯିବି? ହେ ଭଗବାନ, ଏବେ ମୁଁ କଣ କରିବି କିଛି ଭାବି ପାରୁନି। थमे सुनेली ना ओ बुढ़ी मते चिन्ह पारिल मो होचे जीवन रो प्रेमिका सेदिन तुमको जीवन रो स्त्री बोली संदेह करे तुमको बहुत अपमान देइची मते क्षमा कर दियो। ନାଇଁ ନାଇଁ, ଏମିତି କଣ କହୁଛ? ସେଇଟା ତ ମୋର ଭୁଲ ଥିଲା। किंतु तुम पुओ तो बड़ हेइतिला एटा पुणी का पुओ? ମୋ ପୁଅ ମରି ଯାଇଛି ଭଉଣୀ। ଏଇଟା ଜଗନ ବାବୁଙ୍କ ପୁଅ। ସେ ଭୈରବ ସହିତ ଆସି ଏ ପିଲାଟାକୁ ମନ୍ଦିରରେ ଚାଲି ଯାଇଥିଲେ, ତେଣୁ ମୁଁ ନେଇ ଆସିଛି। ए भगवान से गोटे माँ है एमिति काम करि पारिला केमिति? हो ठीक अछि ए पुओ को धरी चलो तांको घर को जीवा। ନାଇଁ ଭଉଣୀ, ସେ ଘରୁ ତ ମତେ ବାହାର କରି ଦିଆଯାଇଛି। ମୁଁ ସେଟାକୁ କାହିଁକି ଯିବି? अरे तमे चिंता करनी तमे परा जगन भाई को भल पाउतिल तांको आगे सब सत कथाटा कहि दियो से तुमको निश्चय निजर करिवो। କିନ୍ତୁ ଭଉଣୀ, सब कथा मु बुझिबी चलो ना चलो। हरधी पुष्पा बोग तुरी गला कुआरे दी दिन ताहार देखा नहीं जे। हाँ मु भी से कथा भावुची किंतु कणा चुआ को धरी से जाइची कुआड़े मथे लागुची से ता बापा घर को जाइथिबो। जगन सेटा को जाइची से फेरिले सब कथा जना पड़िबो। हाँ हो ठीक अच्छी। तू एका एका चली आसिलु जे बहु काहे नाई बा सेटा को जाइरी सेटा को कौन कहलु? ता बापा घर को भी जाइनी एले से गला कुआरे मो मुंडो भी किसी काम दौरी बापा से दी दिन है कोला छुआ को धरी जाइछि कुआडे मु भी जानी पारुनी किंतु बापा मु ताको बहुत खोजिली किंतु पाई पारलिनी से कुआडे जाइछि जे मु किसी जानी पारुनी। हाँ मु जानी पारुनी से कुआडे जाइछि मु जानछि बापा से घर छाड़ी भैरव सहित चल जाइछि। हाँ भाई मु निज आखिरे देखिली भैरव मंदिर रे नहीं भाउज को सिंदूर पिंधाउतिला। अरे ए सब केमिति थेला? अब प्रतिवाद करिबारु से माने मते माडो मारी कसिकी चाली गले ना से हरामजादा भैरव हमरो एते बड़ सर्वनाश कर देला। नहीं जीवन सेमिति हरामजादा को बंचई रखिबा उचित नुहे। से जोड़ी थिले भी अरे चल से जोड़ी थिले भी ताकू खोजी मारी शेष कर देबा। अरे चल जीवन अरे चल वो भी आदेश दउथि से आराम से देखो मारी शेष कर दियो
তা মলা খবর ন শুনিব ধাই মু পানি টপাই ধরিবিনি আরে যাও ঠিক আছে বাবা আমি তাহলে আসুଛୁ সে হারাম দাদাକୁ ନ ମାରିବା ଯାଏ ଆମେ ଏଟାକୁ ଆସିପାରିବୁନି ଯାଉଛୁ ବାପା ମୁଁ ଶୁଣିଲି ମୋ ଝିଅଟା ଶାଶୁଘର ଛାଡ଼ି କୁଆଡ଼େ ଚାଲି ଯାଇଛି। ଇଏ ହଲ କେଉଁଠି ଝିଅଟା ଗଲା କୁଆଡ଼େ ମୁଁ କିଛି ଜାଣିପାରିନି। ଏ ଗଲା କୁଆଡ଼େ? ହଁ ଇଏ ଗଲା କୁଆଡ଼େ ମୁଁ କିଛି ଜାଣିପାରିନି। ବାପା ତୁ ତୁ ଯାଇଥିଲୁ କୁଆଡ଼େ? ତୋତେ ତ ଶାଶୁଘର ଲୋକ ଖୋଜୁଛନ୍ତି। ମୁଁ ସେଠାରୁ ଚାଲି ଆସିଛି ବାପା କାହିଁକି ଘର ଛାଡ଼ି ଚାଲି ଆସିଛୁ? ଆରେ କାହିଁକି? ବାପା ମତେ ସେଠି ରହିବାକୁ ଭଲ ଲାଗିଲାନି ବାପା ସେଇଥିପାଇଁ ଏ ଭୈରବ ସହିତ ଚାଲି ଆସିଲି ତୁ ପରା ସେ ଘରର ବୋହୂ ତୋର ପରା ଗୋଟେ ପୁଅ ହେଇଛି। ଆରେ ତୁ ନାରୀ ନା ଗୋଟେ ନାଗୁଣୀ? ବାପା ମୁଁ ପରା ସେଠି ବାହା ହେବା ପାଇଁ ମନା କରୁଥିଲି। କାହିଁକି ତୁ ସେଠି ବାହା ହେବାକୁ ମନା କରୁଥିଲୁ? ତୁ ପରା ସେ ଘରର ବୋହୂ ଏଣେ ତୋର ଗୋଟେ ପୁଅ ହେଇଛି ଏ ତୁ ଛାଡ଼ି ଦେଇ ଆସିଲୁ କେମିତି? ତୋତେ ଟିକେ ଲାଜ ଲାଗୁନି ଏଇ କଥା କହିପାରୁଛୁ? ବାପା କଣ କରିଥାନ୍ତି ମତେ ସେଠି ରହିବାକୁ ଭଲ ଲାଗିଲାନି। ମୁଁ ପରା କହିଥିଲି ମୁଁ ସେଠି ବାହା ହେବିନି ବୋଲି ସେଇଥିପାଇଁ ଏ ଭୈରବ ସହିତ ଚାଲି ଆସିଛି ବାପା। ତୁ ଆଇ ମୋ ଝିଅ ହୋଇ ମୋ ମହାନ ସମ୍ମାନ ଇଏ ଦାଣ୍ଡରେ ନିଲାମ କରିଦେଲୁ। ତୋତେ ଟିକେ ଲାଜ ଲାଗୁନି? ଏଇ ଦେখ ମୁଁ ତୋର କଣ କରୁଛି ମାରି ନିଜ ଇଚ୍ଛା ବିରୁଦ୍ଧରେ କାହିଁକି ହାତ ଉଠାଉଛନ୍ତି? ସେ ଯାହା ବି କରିଛି ଭଲ କରିଛି। ଆଜିଠୁ ମୁଁ ତ ଜ୍ୱାଇଁ ଆଉ କହିବ ଯଦି ମୁଁ ତ ଘର ଜ୍ୱାଇଁ ହୋଇ ତୁମର ସେବା କରିବି। ମୋ ଝିଅର ସର୍ବନାଶ କରି ଏତେ ବଡ଼ କଥା କହିପାରୁଛୁ? ତୋତେ ଟିକେ ଲାଜ ଲାଗୁନି? ଏଇ ଦେখ ମୁଁ ତୋର କଣ କରୁଛି ମାରି ମାରି ଆଜି ମୁଁ ଜୀବନରେ ତୋତେ ମାରିଦିବି। ଏଇ ଦେখ ରହିଯାଅ ବାପା ରହିଯାଅ ଆଉ ବେଶୀ ଗରମ ନ ହେଇ ଆମକୁ ଝିଅ ଜୁଇ ବୋଲି ଗ୍ରହଣ କର। ଆଉ ତମର ସବୁ ଧନ ସମ୍ପତ୍ତି ସୁନା ଗହଣା ସବୁ ଆମ ନାଁରେ ଉଇଲ୍ କରିଦିଅ। ତୁମକୁ ପୁଣି ମୋ ସମ୍ପତ୍ତି ଦେବି ନାଇଁ? ତୁମକୁ ମୃତ୍ୟୁଦଣ୍ଡ ଦେବି। ତମ ଦି ଜଣକୁ ମାରିଦେବି। এই দেখ মু তোর কোন করছি। এই দেখ লক্ষ্মী তু সে ପୁଷ୍ପ ଆମ ଜୀବନ ବଞ୍ଚାଇ ଗଲେ ତମ ବାବା ବୋଉର ହାତ ଉଠାଇବାକୁ ପଡ଼ିବ। ମୁଁ କଣ କରିବି? ତମ ଇଚ୍ଛା ତମେ ଯାହା ବି କରିପାର ମୁଁ କିଛି କହିପାରିବିନି।
তো বাপা বিরুদ্ধ এতে বড় কথা কহি পারিলু কেমিতি ও লক্ষণী আসলি মু তোতে চাড়ি গুঞ্জা এই দেখ মু তোর কোন করছি মারি দেবি হারামজাদা ও নেই হতো তাহলে এই যাই লম্বি চিকবে তুই শোনা মরি শোনা রাক্ষস হবে তখন তুমি আসিবল বাবু এই দেখ এମାନେ ମୋ ସହିତ କେମିତି କଥା ବ୍ୟବହାର କରୁଛନ୍ତି ଆମେ ଆସି ଯାଇଛୁ ମଉସା ଆଉ ଆପଣଙ୍କର କିଛି ଅସୁବିଧା ହବନି ଆପଣ ଯାଆନ୍ତୁ ଏମାନଙ୍କ କଥା ଆମେ ବୁଝିବୁ ଜଣକୁ ନୁହେଁ ଏ ଦି ଜଣକୁ ମାରି ଶେଷ କରିଦିଅ ମୋ ଜୀବନରେ କଣ ହେଲା ମୋର କିଛି କହିବାର ନାହିଁ ଠିକ ଅଛି ମଉସା ଆପଣ ଯାଆନ୍ତୁ ତାହେଲେ ମୁଁ ଆସୁଛି ଜୀବନ ତାହେଲେ ମୁଁ ଆସୁଛି ଆପଣ ଯାଆନ୍ତୁ ବାପା ଶେଷ କରିଦିଅ ତଥାପି ତୁ ନିଜେ ବସିବୁ ଏଇ ଯେ ଏବେ କଣ ହବ ପର ମତେ ଲାଗୁଛି ଏମାନେ ଆଜି ଆମକୁ ଜୀବନରୁ ମାରିଦେବେ ଚିନ୍ତା କରନି ଡାର୍ଲିଂ ମୁଁ ପରା ତମ ପାଖରେ ଅଛି ଏତେ ଡରୁଛ କାହିଁକି ଆବେ ଜଗନ ତମେ ଦିଟା ଆଉତରେ ମରଣ ମୁଖ ଆସିବ ସାହସ କଲ କେବେ ଆଜି ମୋ ହାତରୁ ଏ ବିଜୟ ତ ଫେରି ନେଇ ପାରିବେନି ତୁ ଶୁଣା ମିଛ କହୁଛୁ ବେ ଆମ ମରଣ ନୁହେଁ ବରଂ ତୋ ମୃତ୍ୟୁକୁ ଆମେ ସାଥିରେ ନେଇକି ଆସିଛୁ ଏଇ ଦେଖ ଆମେ ତୋର କି ଅବସ୍ଥା କରିବୁ ହରମଜାଦା ଆମେ
अबे रो बे कुआड़े पड़े जाऊ तू अबे रो बे जो बर्गर मारो मुगन जमा भी चाड़ी के पड़ेगा अबे रो बे ए भाई एमिति मारना ए जाय मोर पिला चाहि नथि मोर वंश बुडी जीव रे पूरे जाबे सो ए भाई एमिति वेराइटी मारना माटो संभाड़ी न मो जाड़ आरंभ होनी मो एठी बसिबे रो बे हेले करबुनी आराम दादा ए भाई तू जा करिबु कोन हेले हम जमा ब्रेक धरि पारुनी अबे रो बे और मारना सेत की ताऊ पैंट खुद बना नहीं बे